ଏ ହେ, ଗୁଟେ ଫଡ଼ା ନାଇଁ ନା, ହେଲେ ବି ତାର୍ ଜୀବନ ଅଛେ ବୋଲେ। ହଁ, ଏ ଦେଖିଆ ରେ, ନାଗମଣି। ଏ ମା, ଚାବି। ଏ ମା ଗୋ। ଚାବି ଦେଲା। ହାୟ ଗୋ ମା। तो चलिए शुरू करते हैं। ତ ହେଲୋ ଗାଇସ୍, ଦେଖିପାରୁଥିବେ ମୁଇଁ ବଢ଼ିଆ ମାଛ୍ ଗୁଟେ ଲଗେଇଦେନି ହଚାନ। ଦେଖିପାରୁଥିବେ, ଏଇଟା କାଏଁ ମାଛ୍ କମେଣ୍ଟ କରିକିନା କହେବ। ତାମିଲନାଡୁରେ ବି ଏଡ଼କି ବଡ଼ ବଡ଼ ମାଛ୍ ଥିସି, ଜାନିଛ। ଏଟା ଫିର୍ ଏନ୍ତା ଜାଗାରେ ଦେଖିପାରୁଥିବେ, ଏନ୍ତା ମାଛ୍ ମିଲବାଟା ବେଲେ। ଦେଖ, କାଣା ମେଛା ପୁରା ବାହାରିଛେ ଦେଖୁଛ। ଦେଖିପାରୁଥିବେ ଗାଇସ୍, ତାହେଲେ ସାପ ପରିଆ, ସାପ ପରା, ସାପ ପରା। ଦେଖ, ଦେଖ, ତାର ରଙ୍ଗା ଘସା ପୁରା ସାପ ପରା ନା। ଏ ମା, ଗୋଡ଼ ଆଡ଼େ ଆଉଛି। ଏ ମା, ପାନି ଆଡ଼େ ଯିବାର ଚେଷ୍ଟା କରୁଛି। ଆମର ରାନା ବି ପୁରା कि सांप के जैसा जा रहा है। ऐसा ही हो। स्नेक जैसा उधर जा रहा है। देखो, पानी का सिग्नल पाएगा, बहुत ताकत है। ये पे क्या है? कितना केजी होगा आपके अनुसार? 2 केजी। 2 केजी। ହଁ, ମୋର୍ ଜୀବନ ସାଇଁ କରିଗଲା। सच में, मैं तो डर गया। तुम डर गए? हाँ। और बड़ा है इसमें। और बड़ा? हाँ। गुड़ू गुड़ू सा आवाज आ रहा है क्या? तो क्या है? यही है। ପାର୍ସଲ ଏବେ ଘରକେ ଯିମା, ହେନୁକା ଦେଖାମା, ତାଙ୍କର ଗୌରୀକେ ଦେଖାମା, ମୋର୍ ଭାଇ ମାନକେ ଦେଖାମା, ହେମାନର ରିଆକ୍ସନ୍ ଦେଖାମା, ଆପକେ ମାନକେ ବି ଦେଖାମି। ଦେଖି ପାରୁଥିବ ଏନ୍ତା ଜାଗାରେ ମିଲବାଟା ବେଲେ। କାଏଁ ଯେ ନାଇଁ ଆଇବ ଡେଲି, 3 କେଜି ଉପରେ ହେବା। ସିନ୍ଟା ଏହା ହେଲା କି ଦୁଇ ଲୋକଟା ଗୁଟେ ହୁକ୍ ଫସିଗଲା। ଆମେ ଭାବୁଥିଲୁ நானும் என்னடா நரம்பு சட்டோடு வருதேன்னு பார்க்குறேன். ଟ୍ୟାଙ୍ଗ ଟ୍ୟାଙ୍ଗ। ଦେଖିଆ। ଏ ଦେଖ, କେଡ଼କି ମାଛ୍ ଧରିନି। ହଁ, ଏ ଦେଖିଆ ରେ, ନାଗମଣି। ଚାର୍ ମଣି। କେ? କାଟ ତ। କାଢ଼ିକିନା ଦେଖ ଭଲ୍ କରି। ଇ ଧରଲା ପରେ କରିଦେ। ସାଣ୍ଡା ଉଡିଛି। ଏଟା କାଣା? ନଲିଆ ତଲେ ବଲିଆ ଝୁରି ଖଲବଲାଲା। କାଣା ସିଙ୍ଗି ଝୁରି? किधर लेके जा रहा है? जाएगा ना बोला। जिंदा है अभी तक। ଆନା। ଏଟା ମାଗୁରି। କାଏଁ ମାଛ ରେ ଦାଦା ଏଟା? ମାଗୁରି। ମୁଇଁ ତ ନାଇଁ ଜାନି। पहले साफ कर ले थोड़ा इधर, देख रे। इधर थोड़ा साफ कर, झाड़ू है। ନଲିଆ ତଲେ ବଲିଆ ଝୁରି ଖଲବଲାଲା, ବଲିଆ ଝୁରି। ଓ ସୁପର ମାଛ। ମାଛଲି। ଏଟା ନାଇଁ ଖାନ୍ ପରେ ଇଆଡ଼େ। କିଏ କହିଲା? ଏଡ଼େ ଏଡ଼େଟା ପୁରା, ଜଙ୍ଗ ଏଡ଼େ ଏଡ଼େଟା ପୁରା। ହଁ, ଆଜ୍ଞା। ହଁ। କହୁଛୁ କି ଡରଉଛୁ? କେନ୍ ଏଡ଼େ ଏଡ଼େଟା ଖାଇ ଦେଇଛେ ପୁରା, ମାଗୁରି। ହଁ। ଏଟା ତ छोटा है यार। इतना छोटा है। और भी छोटा है। ଭିଡିଓ ଛାଡ଼ା ହେଇଛି ଗାଇସ୍, ୟୁଟ୍ୟୁବରେ ଦେଖି ପକାବ। ହେ ସେମ୍ ର ଆଜି ମିଲିଗଲା ସେ। वीडियो पकड़ा ना, वो इतना था। जेंटलमैन। ତୁଇ ନାଇଁ ଜାନି। ଫଟୋ ଗୁଟେ ହେବାର କଥା। इधर देखो। ତୁଇ ପକଡ଼ିଲେ, ତୁଇ ସିନା ଫଟୋ ନେବାର କଥା। ତାକେ କାଁ କରିଦେବୁ? ଦେଖ ସାଙ୍ଗମାନେ, ଏବେ ଇଟାକେ କଟ କଟ କରି କାଟିଦେମୁ। ହା, ହା, ହା। କୁକୁରୁକୁ, କୁକୁରୁକୁ। ତ ଗାଇସ୍, ଦେଖିଥିବ, ଇ ମାଛ୍ କେ କଟିଂ କେନ୍ତା କରାଯାଏସି ଆଜି କେଲା ନା ବତେଇ ଦେବେ ବା। ଡରୁଛି ମାଛ୍। ତେ ରକତ ବାହାରି ଗଲା, ଦେଖି ପାରୁଥିବେ। ଇ ମାଛ୍ ରେ ବେଶୀ ରକତ ପରେ। କାଁ ହଉଚି ରେ ଟୁରି? ଦେଖ, ଇଆଡ଼େ ହାତ ଏଟା ହେଇଯିବା। ଆରେ, ଇଆଡ଼େ ଗୁଟେ ମଛଲି ହେ। ओ, भी जिंदा है। सब जिंदा मछली लाए हैं। ଏ ଖାଲି ଦୁଇ ପିସ୍। अंदर का क्या निकाल रहे हो? ए माँ, फूल है यार। ତ ଗାଇସ୍, ଭିତରେ କାଁ ଫୁଲ୍ ଗୁଟେ ଅଛେ, ଦେଖ, ଦେଖେଇ ଦଉଛେଁ ଭଲ୍ କରି ତମେ। पत्थर किधर है? ये पत्थर भी काम ना दे। आपको कैसे मालूम? खाए हो? क्या? ଏବେ ଥାଲି ଗୁଟେ ନେଗା। ଥାଲି ଥି କାଁ ରଖମା ପିସ୍ ପିସ୍ କରି। ଦେଖ ସାଙ୍ଗମାନେ, କଟ କଟ କରି କାଟି ଦେନୁ ନା, ଫେର୍ ବି ଜିନ୍ଦା ଅଛି। ମାନେ କେନ୍ତା ସାପ୍ ଥିବା। ସରି, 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 ସାପ୍। ଢମଣା ସାପ। ସାପ୍ ବୋଇଲେ ନା, ମାଛ୍ ବୋ, ପାଚରି ଯାଉଛେ। କେକ୍ କାଟ, happy birthday to you. ମଝି ଏନ୍ତା ଥିସି। ପାର୍ଟି, ପାର୍ଟି, ବାଦା। ବାଦା କରୋ କେ କେ। इधर है उसका खाना। उधर चला मैं किधर चला, जाने कहाँ मैं फिसल गया। ना, इधर है सब खाना पीना उसका। इसका बस चमड़ा खाएगा ना? अंडा किधर है? अंडा नहीं होगा। वो अंडा है। बच्चा दे है ना। लड़का है। तो कौन देगा बच्चा? अंडा नहीं है। वो लड़का है बे। सुई मारना चाहिए अंडा आने के लिए। तो कैसे आया ये? किसका अंदर आया? ऊपर से आया? उसको बच्चा आने के लिए उसको सुई डालना चाहिए। तो किधर से आया? उसका मामा, पापा। और वो लोग किधर से आए? सुई मारा था। कौन मारा? आदमी? ଦେଖ ସାଙ୍ଗମାନେ, ହେନ୍ତା ବି କେଁ? ଦୁଇ ଫଡ଼ା କରି କାଟି ଦେନୁ ନା, ଫେର୍ ବି ଜିନ୍ଦା ଅଛି। ବୋଇଲେ ଭାବ। ଏତେ ଫଡ଼ା କରିଦେନୁ ନା, ଫେର୍ ବି ଜିନ୍ଦା ଅଛେ ବୋଇଲେ। ଫଟୁଛେ, ଦୁଇ ଲୋକ୍ ଧରିଛନ୍ ଦେଖ। ଲୋକ୍ ଧରିଛନ୍। ଏନ୍ତା ପିସ୍ ପିସ୍ କାଟା ହେଲା ନା, ଫେର୍ ବି ଜିନ୍ଦା ଅଛି ଭାବ। ମୁଇଁ ତ ଭାବୁଛେଁ। देख, अभी भी पानी में छोड़ देगा, चला जाएगा। जाएगा। पानी में छोड़ेगा तो जाएगा। सही। ଏନ୍ତା କରି ସାଫ୍ କରବ ଇ ମାଛ୍, ତାପରେ ଖାଇବ ଗାଇସ୍। ଏବେ ବି ବଞ୍ଚିଛି ରେ, ହରି। ଏ ହେ, ଗୁଟେ ଫଡ଼ା ନାଇଁ ନା, ହେଲେ ବି ତାର୍ ଜୀବନ ଅଛେ ବୋଲେ। ଏ, ज्यादा स्लिप हो रहा है। ତ ଗାଇସ୍, ଦେଖିପାରୁଥିବେ ମାଛର କେନ୍ତା ହାଲତ ହେଇଗଲା। ଏଟା କେରଲା ଷ୍ଟାଇଲର କଟିଂ। ଏନ୍ତା କରିକିନା ଛାଲକେ ବହରେଇ ଦିଆଯାଇଛି। ତାପରେ ଛାଲକେ ସାପଟିଆ କର୍ମା, ଆର୍ କାମ ବାକି ଅଛେ ତାର୍ ପରେ। मुड़ के फेंक देगा, नहीं खाएगा, मालूम था। ଏ ମୁଣ୍ଡିକେ ଟିଙ୍ଗରିକେ ଦେଇଦେମା, ଖାଉ। अभी भी जिंदा होगा वो। अभी भी जिंदा है? अभी भी जिंदा है। नहीं, सब सामान तो बाहर है। वो भी जिंदा है। बिना लिवर के जिंदा। कलेजा, लुलु खाएगा कलेजा। ନା ରେ। ଗୁଟେ ଗୁଟେ ପିସ୍ ଜଣେ ଜଣେ। ସାନ ସାନ, छोटा छोटा था। वो क्या है? उसका जीभ है। ले जाए ना तो। ଏଟା ମୁଡ୍। ତାର ବଡି। मुंडी नहीं खाएगा तुम? तो मुंडी। ମୁଣ୍ଡି। ପୁରା ପଥର ହେ, ପଥର। ଆର୍ ବେଶୀ ଲାଲିଆ। ଖାଇସାରିଛ, କମେଣ୍ଟ କର। ନହେଲେ ସବୁ ୱେଷ୍ଟ। ଏଇଟା ଖାଇଯିବା। ଗୋରିକେ ବଡି ଦେଇଦେମା କଣ୍ଟାଟା। ଏଇ ସାଇଜ୍ ପିସ୍ ସାପଟିଆ କରବ। ଏଇ ସାଇଜ୍‌ର। ଗୁଟେ ମାଛ୍ ଗୁଟେ ଥାଲି ହେଇଗଲା। ଆର୍ ଅଛି ତେ। 10 କେଜି ହଉଛେ ପରେ। 5 କିଲୋ ବେ। 2 କେଜି ହେବା। ମୋର୍ ମିଶେଇଲେ 5 କିଲୋ। ଦେଖିପାରୁଥିବ ଗାଇସ୍, ଇତାର ଦିଲ୍ ଏବେ ବି ଧଡ଼କୁଛି। ଦେଖ, କାଏଁ ମାଛ୍ ହୋ ଏଇଟା, ମାଏ କି ଭୟଙ୍କର ମାଛ୍ ରେ ଏଇଟା। ମାଛ୍ ଖାଏସି ମାଛ୍। ଏ ମା, ଚାବି। ଏ ମା ଗୋ। ଚାବି ଦେଲା। ହାୟ ଗୋ ମା। କାଇଁ ଯେ ତାର ମୁହଁରେ ଥିଲା? ତାର ମୁହଁରେ କାଇଁ ଯେ ତୁଇ ଲାଇ ଯାଉଛୁ, ହଁ? ହାୟ ବେ। ମୋର୍ ପାଣ୍ଟ ଶୁଣି ସିନା ଦେବେ, ହାୟ। କଟା ମୁଡ ଚାବି ଦେଲା ଲୁଲୁର ହାତ କି। ଓହୋ, ମା, ମୁସ୍କୁଲ ହୋ ମା, ଏମିତି ଧରବାର ଅଛି। ତାର ଜୀବନ ଦେଖ, ଏବେ ବି ହଲୁଛି। ସବୁ ସାମାନ ମାନେ ଦେଖେଇ ଦେ ଆମର ଦର୍ଶକ ମାନଙ୍କୁ। କାଏଁ କାଏଁ ଏଟା ତାର, ଏଟାକେ କାଁ ବୋଲସନ୍ ହୋ, ଫୁଲ ବାଗିଟା? ଏଟା ତ ବେ ମେନ୍‌ଟା। ମାଛ୍ ଖାଏସି ପରେ ବି ମାଛ୍। ଆର୍ କାଁଟା ଖେଲବାର୍ ଲାଗିଛୁ? ହଁ, କେତେ ତାର୍ ନାଭି ଦେଖୁଛେଁ। ଆରେ ରେ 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 ରେ, ଆଁ କରିଦେଲା ବୋଇଲେ ନାଇଁ ନା ରେ। ଗିଲି ଦେବା ଜେଡକିଟା ବି ନାଇଁ। ଓ, ଢୋକ କରି ଗିଲି ଦେବା ଆର୍ ପେଟେ ନେଇ କରି। ଏନ୍ତା କରି ହାତେ ରଖ ତ। देखो गाइस, कैसे ପଥରା ପୁରା ମାଗୁରା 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 दिस रहा है। ବାରେ। କେତେ ଆଁଟ, କେତେ ଆଁଟ ହେବା? ମଜା। ଇଟା କାଁ କର୍ମା? ଫେକି ଦେମା ବୋଇଲେ କି କାଁ କର୍ମା ବୋଇଲେ? ହେ ଉପରେ ରଖିଦେ ପରେ, ହେ ଗେଟ୍ ଉପରେ। ମଣ୍ଟୁ ଆଇଲେ କାଲି ଦେଖବା। ହେନ୍ତା ବୋଇଲେ। ଟାଙ୍ଗି ଦେ। ଭୂତା ବି ନାଇଁ ଆସେ ପରେ। ହଁ, ରାଇଟ୍ କହିଲୁ। ଓକେ। ହଁ, ବୁଝିଗନି। କାଇଁ ଚାଙ୍ଗତି ଲାଗୁଛୁ? ହେତିନା ମୋର୍ ମୁଡ୍ କେ ଖାଲି ହେତିନା ଯାଉଛେ, ହଁ। କେତେ ଅଛେ ବୋଲୁଥିନି ଯେ, ବାରେ, ବାରେ, ନାଲେ ବି କାଫି। 4-5 ଆଙ୍ଗୁଲ ଗିଲି ଦେବା। ହଁ, ଖତମ। ଏ ମା, ଏ ମା, ମା ଗୋ। କଣ୍ଟା ଅଛେ ବେ। ମା ଆଜ୍ଞା, ବହୁତ ଚାବା ଚାବୁଛେ ରେ ବାପ। କାଁ କରବୁ ଏବେ? ଏବେ ଦିଶୁଛି, ଦେଖ ମୋର୍ ଦାଦାର ଭୁରକୁଟି। ମୁଣ୍ଡିକେ ଆନିକିନା ଇନୁ ଉପରେ ରଖିଦେଇଛି ଗେଟ୍ ବାହାରେ, କମ୍ପାନୀ ବାହାରେ। ନାଇଁ ଦିଶବାର ହୋ। ଡୁମା ନାଇଁ ଆସେ ପରେ। ନାଇଁ ଦିଶବା। ହେ ମେନ୍ ରୋଡ୍‌କେ ଗଲେ ଦିଶବା। ଏଟା ହେଇଗଲା ଚିକେନ ପକୋଡ଼ା ବାଗିର ନା?